መርሐባ ብኩም ሓይሳም መተቅብለት ተለፍዝዮን ኤረትርያ፣ እድንያ ምስል ኮሮና ከፎ ወዕለት ለልብል መዋድዕ እንደ ሐያብና ማጽአምኩም ህሌና። ምስልኩም ሐብሬ ለንሀይበኩም ሰሐፍየት ሐናን ዑመር ጄላኒ ወአድም አብ ሐሪሽ ሕና። ከሐናን፣ መርሐባ፣ ከፎ ወዐልኪ? ኡስታዝ አድም፣ ከፎ ወዐልኩም? ግሩም፣ ማሻአላ። ክመ ልሙድ እበ ዓላብ ምንዲ ነስተብዴ ዮመቴ ዲብ እድንያ 30,849,109 ነፈር ባጽሕ ሀለ ለዐደድ ምን አወል እስክ እለ ዮመቴ በህለቱ። አይወ። ምን እሎም 23,353,325 ህዬኒ ቅድየቶም ለደብአት አው ለሞተው አው ህዬኒ እስክ አብያቶም ለሳርሐው ቶም በህለቱ። መላይን ቱ ለዐደድ፣ ምኖም ታርፋም ርኤና ምን ገ 7 ሚልዮን ሐንቴ ዕናየት ለህለው በህለቱ፣ 7,304,525 ነፈር ህዬኒ እሎም ሸባህ ለህለው አው ህዬኒ ሐንቴ መራቀበት ለህለው በህለቱ። ክጡራም ምን እሎም 61,443 ገብኦ ዲብ ህለው፣ ለሐየው ከለትሳርሐው ህዬ 22,465,612 ነፈር። ምን እለ ዐደድ ማይታም ርኤና ምን ገብእ፣ 958,744 እስክ እለ ደቂቀት ጎርና ባጽሕ ሀላ ለዐዳድ በህለቱ። ድወል ግዋሬና ምን እንርኤ ኤሪትርያ 364 ነፈር እበ ኮሮና ቫይረስ እስክ እለ ጽቡጣም ለህለው ቶም፣ ዐደድ ሞት ዜሮ እት ለሀላ እስክ እለ ዲብ ኤሪትርያ ሐን መራዐየት ለህለው 59 ነፈር ቶም በህለቱ። ለብዕዳም ኩሎም እስክ አብያቶም 305 ለገብኦ እስክ አብያቶም ሱርሓም ህለው። ሱዳን 13,535 ነፈር ለጽቡጣም ገብኦ ዲብ ህለው፣ 836 ነፈር። ሱዳን እትለን ሰለስ ምዕል ኢወሰከትነ ዲብ ዐደድ ሞት። 5,904 ለገብኦ ህዬኒ እሎም ዲብ ሐንቴ መራዐየት ለህለው ቶም። ኢትዮጵያ 67,515 ባጽሐት ህሌት። ኢትዮጵያ እብ ደረጀት አፍሪቀ ርኤና ምን ገ ራብዓይት ደረጀት ዓርገት ለህሌት ደውለት ጋብአት ህሌት። ዲብ እሊ ወክድ እሊ ዐደድ ሞት ዲብ ኢትዮጵያ 1,072 ነፈር ባጽሕ ሀላ፣ 38,805 ህዬኒ ሐን መራዐየት ለህለው ቶም። የመን 2,024 ነፈር ጽቡጣም ገብኦ ዲብ ህለው፣ 585 ህዬኒ ዐደድ ማይታም ቶም፣ 218 ሐንቴ ረዓየት ለህለው እግላ በህለቱ። ጅቡቲ 5,403 ነፈር እሎም ለጸበጠው ገብኦ ዲብ ህለው፣ 61 ነፈር፣ ጅቡቲ ከማን እትሊ ወክድ እሊ፣ እትለ ሳምን የሞተትነ በህለቱ። አይወ። ስዕ ነፈር ህዬነ ሐን መራዐየት ህለው እግላ። እተ ሐልፈ ሳምን ጅቡቲ አርበዕ ነፈር ሌጠ ዐለው እግላ፣ አዜ ዲብ ስዕ ዓርግ ሀለ በህለቱ ሐን መራዐየት። እብ ጀህትኪ ገሌ ለሀለ ሐብሬ ምን ሰኒ። ገሽለት ኮሮና ቫይረስ እት ዐለምና ምን ልዝህር አስክ እላ 10 ሸህር ጋብእ ህላ፣ ወዲብ ኩሉ መጃላት ልግበእ ወዲብ ሸሪካት ዐቢ ዐቢ ከሳይር ጃሪ ህላ። ወእግል ዮመቴ ነፍሰ ሸይ ከማን ብዙሕ ሸሪካት ምን እሊ ሕማም እሊ እስትፊዳት ህለያ አው ንፉዓት ህለያ አው ዲብ ረብሓ ራብሓት ለህለያተን ሐተ እግል ንርአየን ቱ። ከእግል ዮም ገሌ ምና ዲብ ከሳራት አትያት ለህለያ ሸሪካት ምን ንርኤ፣ ሐተ ምና ሸሪካት ዲብ ከሳራት አትያት ህሌት ሸሪካት አው ቅጣዕ ጠየራን አዲና ታ። ከሳይር ሸሪካት ጠየራን ሐድ 84 ቢልዮን ዶላር ጃወዛ አው ሐልፋ ህላ። ከምሰሉመ ሐረከት ጀው እት ኦሮባ ሐድ 6 መላይን ትትገመት ርሕለት ሐር እቅብልት ከምሰል ህሌት ሕቡር ሀላ። ወምን ጠየራን ብዙሕ ደኸር ለዐላ እግለን ለገብአት ሸሪከት ጠየራን ሲንጋፖር ሐቴ ምንማታ ወቅት ዲብ እሊ ወቅት እሊ ላኪን እለ ሸሪከት ዲብ ዐቢ ዐቢ ክሳረት አትየት ህሌት። ወምንማታ ሲንጋፖር እግል ስያሕይን አው መዜርየት እግል ሰር ሰዓት ለገብእ ጠየራን ዲብ ጅዋለ አርድ ከም አንበተት ሕብርት ህሌት። ዲብ ቀበት ዐደ ሌጠ። ዲብ ቀበት ዐደ ሌጠ። እታ ዐበይ መዳይን ናየ በህለት። አዮ፣ ህታታ። ተማም። ወለሸሪካት ለራብሓት ለህለያ ምን ኮሮና ቫይረስ ምን ንርኤ አድም፣ ሸሪከት ተክኖሎጅየት ሐዲሰት ዙም ለትትበሀል ታ። እለ ሸሪከት እላ ሰነት ወሰር ዋድየት ህሌት ምን ትትአሰስ። ወሐድ ኦሮ ወሰር ቢልዮን ዶላር ደኸል ከም ዋድየት ህሌት እብሊ ልትአመር በህለቱ። ከምሰሉመ ሸሪከት አማዞን ምን ገሽለት ኮሮና ትንፍዕት ከም ህሌት ሐበረው ህለው። ተማም፣ ተማም። እተ ብዕዳት ክፈላት እድንያ አው ለስስ ቃረት ምን እንርኤ ህኒ፣ አይዋ። ክልኤ አሜሪካ እብ ብዝሐ ምና ድምዓት ለህለያተን፣ 15,496,000 ነፈር እበ ኮሮና ቫይረስ ለጸበጠ ዲብ ህለው፣ አሰሪሃ አስያ ትመጽእ፣ ደርባ ኤሮጳ ወአሰራ አፍሪቃ፣ ወአክር ሄነ ኦሻንያ አው ሄነ አውስትራልያ ወድዋራታ በህለቱ። ዲብ አውስትራልያ ወድዋራታ እግል ንርእዮ ለብና እብ እሉፍ ትልሀለ ለዐደድ ደሐን ትልሀለ 32,211 ነፈር ቶም በህለቱ። ካልአይት ለህሌት አስያ 9,177,777 ነፈር ጽቡጣም ህለው። ወአውሮጳ 4,441,560 ነፈር፣ 4,441,566 ነፈር ለትጸበጠው ዲብ ህለው፣ ዲብ አፍሪቅያ ህይ 1,391,091 ነፈር ወ241 ነፈር ጽቡጣም ለህለው ቶም በህለቱ። ምና ብዕድ ምን ድንርአ ዲብ እድንያ አሜሪካ እብ ደረጀት አወል በህለቱ። ዳርባ ህንድ መጽእ እለ ዲል ወክድ እሊ እብ ዓዳድ ለዐደድ ለጽቡጣም ዶል ኢትንርአ። አሰሬሀን ሳልሰይት ብራዚል ተ ለትገብእ፣ ወራብዐይት ሩስያ፣ ሓምሰይት ሄኒ ፔሩ። ዮመተ ሐደይስ ዐደድ ዮም ሌጠ ለጸበጠው ርኤናገ 68,822 ነፈር ጸበጠው ዮም። ወለበዝሐ ዲብ አሜሪካ፣ ለበዝሐው ዮመተ ለጸበጠው ዲብ ህንድ ገብኦ ዲብ ህለው 18,432 ደርበ፣ ሩስያ 6,065 ነፈር ወሳልሰይት ሄነ አሜሪካ 3,454 ነፈር እበ ቫይረስ ጽቡጣም ህለው በህለቱ። ብዕድ ዝበ ወመዛባይ ዶል ኢትንርአ ዲእሊ ወክድ እሊ ዲብ ጥውራት ድወል ዝበ ወመዛባይ እብ ኢንተርኔት ክምሰልሁመ አትባጽሖት ነበሪት ወስተይ እብ ሮቦታት ገብእ። እሊ ህዬ፣ እሊ ንዛም እሊ ለእብ አዳም ገብእ ዝበ ወመዛባይ ክል ዶለተ ተማታም ወመትቀራራብ ሰበት ብዲቡ እሉ እግል ለሪሞ እንደ ቤለው ለትናፈዑ እብ ለህለው ቱ እብ ጀህትኪ። ሰኒ። ሙነዘመት ስያሐት እዲነ እብላ ለሀበቶ ሐብሬ፣ ሐቆ ስስ ሸሀር ምን ትሩድ ክልኩል እት ስያሐት ዐቢ ከሳረት ጀራ። ገሌ ምን ድወል ዐረብ እት ከሳረት ለህለያ ምን ንርኤ፣ ምስር፣ ሞሮኮ፣ ቱንስ ወዱበይ ተን። ወገሌ ድወል ኦሮባ ዲብ ከሳረት አትያት ለህለያ ምን ንርኤ፣ እስፓንያ፣ ጥልያን ወግሪክ ወፍራንሳ ተን። እለን ህዬ ዲብ ዐቢ ከሳራት አትያት ህለያ በህለቱ። ወእብ ፐርሰንቴጅ በህለት ምእታይት ምን ንርኤ፣ ሐጅም ስያሐት ዲብ ኤስያ ሐድ 72 ምእታይት ሐር እቅቡል ህላ፣ ወሐጅም ስያሐት ዲብ ኦሮባ ሐድ 66 ምእታይት ሐር እቅቡል ህላ። ወከሜሁማ ዲብ አፍሪቅያ ወሸርቅ አልአውሰጥ በህለት ምግባይ ምፍጋር ጸሓይ ሐድ ነላ ሕማም 57 ምእታይት ሐር እቅቡል ህላ በህለቱ። ወዮመቴ ሐዲስ ኸበር ህላ ዲብ ኒውዚላንዳ ዲብ ገብአት ስስ ሳምን እግል አወል መረት ወላ ኦሮ መዋጥን እብ ኮሮና ቫይረስ ጽቡጥ ይህላን ንቤሎ ሕቡራም ህለው በህለቱ። ተማም። እሎም ኒውዚላንድ በህለት ዲብ ኩላ ለደውለት ዮመቴ ሐዲስ ነፈር አለቦም ንበለት እሊ ዐቢ ብሸራት እግላ ድወል። እብ ጀሀቼ አሽቃል መካትብ ምን ረዪም። እሊ ንዛም እሊ አሽቃል ናይ መአሰሳት ዐበዪ፣ ሸቃለ ናይ ኩለን ለመአሰሳት ለዐበዪ ምነ አካን ለህለው ዲባ በህለት ምን አብያቶም እግል ልግበእ ቀድር ወምን ናይ ኖሶም ናይ ብሕታ መካትቦም እብ ላፕቶቦም እንደ ሸቀው ኩሉ እብ ሸበከት ኢንተርኔት ለሐዘወ መዕሉማት ዲባ ለሸቁ ዲበ ጀሀት ልልእኮ ህለው በህለቱ። መሰለን ሸቃለ ስክርታርያት ክምሰልሁመ አሽቃል ተርጀመት ናይ ክትበት፣ መጀላት ወጀራይድ፣ ቃኑን ወፍርድ ወእጅትምዓት እብ ኢንተርኔት ገሌ ምና እብሊ ምን ረዪም ምን አካነቶም ወድዉ ለህለው አሽቃል ቱ በህለቱ። ብዕድ ዲብ ድራሰት ርኤነ ምን ገብእ፣ ድራሳት ምን አብያትከ። እሊመ እለን ኩለን እንርእየን ለህሌነ ንቃጥ ሚተን ምን ኮሮና መጽእ፣ ያኒ ለንዛም ናይነ እድንያ ምስል ኮሮና ቫይረስ ዲብ ትትአቅለም ለትነብር እቡ ለህሌት አብሳር ቱ በህለቱ። ኮሮና ክምሰል መጽአ ሐቴ ንቅጠት 57 ቢልዮን ለገብኦ ደረሰ ዲብ ዐለም በጥረው ምን መዳርሶም በህለቱ ብሰበብ ናይ ኮሮና። እሎም ደረሰ እሎም በጋ ሚ ልግብኦ እንደ ትበህለ ዲብ 191 ደውለት ምን ወርሕ አፕሪል አስክ አዜ ለድራሰት እብ ኢንተርኔት በህለት ኦንላይን፣ ክምሰሌሁ ምስል መደርሲኖም እብ ሻሻት ኮምፒተራት ክምሰል ደርሶ ገብአ ህላ። እምበልሁመ እብ ፍድብ አዳም አው ህዬኒ እሊ AI ልንብሉ ሮቦታት፣ ጥባዐት 3D ወእብ እዲና ከያል ዲብ ሐቂቀት ለልብል አው VR ለእምብሉ፣ እብሊ ንዛም እሊ ቱ ለገብእ ለሀላ ለድራሳት በህለቱ። ብዕድ፣ ዮመተ ዐደድ እዲና ሞት በህለቱ ዲብ እድንያ፣ 1701 ነፈር ማይታም ህለው ዲብ ኩለ እድንያ። አወለይ እብ ሞት 624 ለብድያ ሜክሲኮ፣ ካልአይት ኢራን 166፣ ሳልሰይት ሩስያ 144፣ ሓምሰይት ኢንዶኔዝያ 112 ወህንድ ህየኒ 106። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ሕዩባም እግልኩም ለዐልነ መዋዴዕ እትለ እንዳ አትመምነ ንሳረሕ ምንኩም። ምስል ለተሌ በራምጃትና ምሴት ኬር ወበርከት ብጀሀትና ደሐን መዩ።